ଶିକ୍ଷା ସଂଯୋଗ କାର୍ଯ୍ୟକ୍ରମକୁ ପିଲାମାନେ ତୁମକୁ ସ୍ୱାଗତ। ଆମେ ଦ୍ୱିତୀୟ ଶ୍ରେଣୀ ଗଣିତରେ 1ରୁ 49 ପର୍ଯ୍ୟନ୍ତ ସଂଖ୍ୟାମାନଙ୍କର ଗଣନ ଓ ଲିଖନ ଜାଣିସାରିଛେ। ଆଜି ଆମେ 50ରୁ 70 ପର୍ଯ୍ୟନ୍ତ ସଂଖ୍ୟା ଗଣି ଶିଖିବା ଓ ଲେଖି ଶିଖିବା। 5ରେ 0 50, 5 10 0 50, 5ରେ 1 51, 5 10 1 51, 5ରେ 2 52, 5 10 2 52, 5ରେ 3 53, 5 10 3 53, 5ରେ 4 54, 5 10 4 54, 5ରେ 5 55, 5 10 5 55, 5ରେ 6 56, 5 10 6 56, 5ରେ 7 57, 5 10 7 57, 5ରେ 8 58, 5 10 8 58, 5ରେ 9 59, 5 10 9 59, 6ରେ 0 60, 6 10 0 60, 6ରେ 1 61, 6 10 1 61, 6ରେ 2 62, 6 10 2 62, 6ରେ 3 63, 6 10 3 63, 6ରେ 4 64, 6 10 4 64, 6ରେ 5 65, 6 10 5 65, 6ରେ 6 66, 6 10 6 66, 6ରେ 7 67, 6 10 7 67, 6ରେ 8 68, 6 10 8 68, 6ରେ 9 69, 6 10 9 69, 7ରେ 0 70, 7 10 0 70। ଥ୍ୟାଙ୍କ ୟୁ।